ବଡ଼ ଷ୍ଟାଇଲ ମାରି ପଳଉଛ। ଏନ୍ତି ଏନ୍ତି। ମାଉଁସ ପଇସା କାଇଁ? ମାଉଁସ ମୁଇଁ ନେଇଥିଲି ନି କି? ହେତୁ ନାଇଁ କି ଆଉ? ଖାଇବାଟା ହେତୁ ମିଶା ନାଇଁ କି ଆଉ? କେଜି ମାଉଁସର ପଇସା ମୁଇଁ ଦେବାର ଅଛି। ହଏ। ଦେବି ଆଉ, କେତେବେଳେ ହେଲେ ଦେବି ଆଉ। କେତେବେଳେ ହେଲେ ନାଇଁ, ମେଣ୍ଢା ବାଲାକୁ ଦେବାର ଅଛି ପରା ମୁଇଁ। ସେ ମେଣ୍ଢା ବାଲା କାକୁର୍ତି ନାଇଁ କି ସେ ଛେଳି ବାଲା କାକୁର୍ତି ନାଇଁ। ଯେ ଦେଇଛି ସେ ତାକୁ ସେ କି କାକୁର୍ତି ହବ? ମୁଇଁ ଗଣିଛି ପଇସା। କେତେ ଦିନ ହେଇଗଲା ଯେ? 8 ଦିନ ହେଲା। ଆଉ 8 ଦିନ ଭିତରେ ଦେଲେ ହବ ନାଇଁ କି? ନାଇଁ, ହବ ନାଇଁ। ତମେ ଖାଇକି ଗାଁ ଛାଡ଼ିକି ପଳେଇବି କି? ଗ୍ୟାରେଣ୍ଟି ନାଇଁ ତମ ମନର। ହେଲେ କିସ୍ ବୋଲତ ବାବୁ? ପଇସାଟା ଦେଇ ଦେଇକିରି ପଳ ବାବୁ। ଏବେ ନାଇଁ ଭାଇ, ଏବେ ନାଇଁ। ମୁଇଁ ଏବେ ଦେବି ବୋଲେ କୋଉଠୁ ଦେବି? ମୋର ପାଖରେ ନାଇଁ। ଖାଇଲା ବେଳେ ସେମିତି ନେଇକିରି ଖାଇଲା ବେଳେ କହିଥାତ ନା ବାବୁ। କେତେ ଦିନ ଗଲେ ଦେବି ବୋଲେ। ଯାଉଛି ମୁଇଁ, ମୁଇଁ ଗୋଟେ କାମରେ ଯାଉଛି, ଭଲ କାମ ଗୋଟେ ଯାଉଛି, ଅଟକେଇକିରି ମାଉଁସ ପଇସା ମାଗବ କିଆ? କି ଭାଇ ମାଗବି ନାଇଁ? ହକ୍ ନେଇକିରି ଖାଇଛ। ଆଉ ସମାନ ଲେଗ ପିସ୍ ମାନେ ଦେ ବୋଲିକିରି। ଦେବି ବାବୁ। କଲିଜା ନେଇଛ, ସମାନ ବାଛି ବାଛିକି ନେଇଗଲ, ମୁଇଁ ଦେବା ଲୋକ। ଦେବି ବାବୁ। ଦେବି ବାବୁ ନାଇଁ, ଦେଇଦେଲେ ଛିଡିଲା ବାବୁ। ମୁଇଁ ଖାଇକିରି ଗାଁ ଛାଡ଼ି ଯିବି ନାଇଁ ବାବୁ। କଥା ନାଇଁ, ଦେଇଦେଲେ ଛିଡିଲା। ହଁ, ଦେବି କେତେବେଳେ ଦେବି। ଆଉ ତମ ମନକୁ ଜୀବନରେ କେବେ ଦେବାର ନାହିଁ। କି ଲୋକ ମନ ବାବୁ। ପ୍ଲାନ୍ କରି ମାଗି ନେବାଟା ଆମେ କିସ୍ କରିବୁ ରେ ଆଉ? ଆଉ ଦିନେ ଦେଇ ହବ କି ଏମିତି? ସେମିତି ଟାଉନ ଏକା ତମକୁ ଦିଶିବ। ଦେବ କି ଆଉ ଦେବ ନାଇଁ କି? ଏମିତି ଟାଉନକୁ ଏମିତି କାନ ମୁଡ଼ିକିରି ଚାପଡ଼ା ମାରି ଯିବା କଥା, ଆଉ ଦେବାର ନାଇଁ।